ପ୍ରକୃତ ନା କଣ ଜାଣିଛୁ? ତ ପ୍ରକୃତ ନା ହେଲା ପିନି, ରକ୍ତର ଭଉଣୀ ପିନି, ହଜିଲା ଭଉଣୀ ପିନି। आलो माँ किए तू मौसा को सेवा नहीं किए तू चिन्हा अजଣା ही मौसा एटे चिन्हा जाना किसी आवश्यकता नहीं जो काम आपण करतली सेटा आपण काम नु आपण को छियंका काम आपण को कोन काम तो मो बहु भी मोर सब काम करि दिए हेले मौसी आपण को बहु अछि आपण को पुओ भी त थिबो हेले आपण को पुओ बहु ताऊ ताऊ आपण ए अवस्था ना रास्ता करे कोन आउ करिबु माँ कोन आउ करिबु पाखरे सबु थाई जदि भाग्य रे हमर किछि न थाए आनंद बजार रे थाई जदि भोक उपास रे रहिबा को पड़े बुझि बोले मौसा माई रक्त जदि अचिन्हा अजଣା अपरिचित सात पर ही जाए आ कोल रे धरि थिबा कुंठीटा जदि राक्षसर रूप नै मनुष्यर तंती की चिपी दबे एबे कि बुझि बोले मौसा को गोटे कारण परि आपण को पुओ घर आपण को शत्रुता हेछि जो शत्रुता पे आपण को पुओ आपण को अवहेला करेछि किंतु मौसा आपण को बहु हेलो मां भाग्य रे थिले सेमिति आ बहु मिले को जन्म आमे माने की पुण्य करथिले के जानी सेमिति गोटे लक्ष्मी बजुआ को आमे बहु भाबरे पाइतिलु हेला हमरी मान को पाइ ता अवस्था रे भलो नाही न मां आ आमे तो से घर रहि खाबो ताले ताको भी से घर छाडी का पई जाता मौसी मोर जदि घर थांता ताले संगे संगे आपण माने को मो घर को ले जाइतानते किंतु कोन करिबे मोर तो पोड़ा कपाळ ना अछि घर द्वार ना अछि अरे तू संख्या सिंदूर पिंदिचो तो स्वामी जो निश्चय थिबो हमरे को स्वामी कोन नाही मौसा से सब कथा किछि आलोचना करंतु नि मौसा से सब कथा किछि भी कोंतु ने मते बहुत कष्ट होछि मौसा बहुत कष्ट होछि मते मां अरे हम मान को अवस्था जहा तो अवस्था भी ठीक सही है ना आपण माने जते किछि खराब न होबा मते आपण माने को सहित गच्छ मुळे आजि दिनटा रहि जांत कोन कहिलु
ତୁ ଏଇଠି ଏଇ ଗଛ ମୂଳେ ପୁଣି ଆମରି ପାଖରେ ରହିବୁ। ହଁ ମଉସା। ମାଲୋ, ମୋ ଅବସ୍ଥା ତ ଦେଖୁଛୁ ଏଇଆ, ମୁଁ ତ ଛୋଟା ମଣିଷଟା, କିଛି କାମ ଧନ୍ଦା କରିପାରୁନି। ବୁଢ଼ୀଟାକୁ ଟିକେ ଠିକ ସମୟରେ ଔଷଧ ଆଣି ଦେଇପାରୁନି କି ତାକୁ ଘଣ୍ଟାଏ ଛାଡ଼ିକିରି ବି କୁଆଡ଼େ ଯାଇପାରୁନି। ଏଇଠି ଏଇ ଗଛ ମୂଳେ ରାତି ଦିନ ବସୁଛୁ, ଯାଇ ଭିକ ଗୁଣ୍ଡା ମିଳୁଛି ସେଇଥିରେ ଆମେ ଚଳିଯାଉଛୁ। ମଉସା, ମୁଁ ଆପଣମାନଙ୍କ ପାଖରେ ରହିଲେ ଆପଣ ତାକୁ ଭିକ ମାଗିବାକୁ ପଡ଼ିବନି। ଏ ଆଖପାଖ କାହା ଘରେ ଚାକରାଣୀ କାମ କରି ମୁଁ ଟଙ୍କା ଆଣିବି। ସେଇ ଟଙ୍କାରେ ମାଉସୀଙ୍କ ପାଇଁ ମେଡିସିନ, ଆମ ସମସ୍ତଙ୍କ ପାଇଁ ଖାଇବାଟା ହେଇଥାନ୍ତା। ସତ କହ କିଏ ତୁ? ଆଲୋ ତୁ କାହିଁ କାମ ମାନଙ୍କ ପାଇଁ ପର କରିଛୁ କାମ କରିବୁ? ସତ କହ କିଏ ତୁ? ମାଉସୀ, ମୁଁ ଯଦି ଆପଣଙ୍କ ଝିଅ ନହେଲେ ବୋହୂ ହେଇଥାନ୍ତି, ଆପଣଙ୍କର ଏମିତି କଥା ମତେ କହିପାରିଥାନ୍ତେ ମାଉସୀ। ହେଇଥାନ୍ତି ନୁହେଁ ମା, ତୁ ମନଟାକୁ ତୁ ବୁଝେଇ ଦେ। ତୁ ତ ଆଜିଠାରୁ ଆମ ଝିଅ, ଆଉ ଆମେ ବୁଢ଼ା ବୁଢ଼ୀ ଦିଟା ହଉଛୁ ତ ବାପା ମା। ପିଲାଟି ଦିନର ବାପା ମାଆକୁ ହରେଇଛି, ଆଉ ଜଣେ ମତେ ବାପା ମାଆର ସ୍ନେହ ଦେଇ ମତେ ଛୋଟରୁ ବଡ଼ କରିଥିଲେ। ସିଏ ବି ମତେ ଏକା କରି ଆରମ୍ଭରେ ଖୁସାଲି କଲେ। କିନ୍ତୁ ଆପଣମାନଙ୍କ ସହିତ ଆଜି ଦେଖା ହେଲା ପରେ ମତେ ବହୁତ ଖୁସି ଲାଗୁଛି ମଉସା, ବହୁତ ଖୁସି ଲାଗୁଛି ମତେ। ଆରେ ମା, ଆମର ଘର ଦ୍ୱାର ଅଛି ମା, ଘର ଦ୍ୱାର ଆମର ଅଛି। ଭଙ୍ଗା ପୁରୁଣା ଆଜବେଷ୍ଟ ଘର ହେଲେ ବି ମୁଣ୍ଡ ଗୁଞ୍ଜିବା ପାଇଁ କିଛି ଅସୁବିଧା ହବନି। ଚାଲୁନାହାନ୍ତି ମଉସା ଘରକୁ ଯିବା, ଖାଲି ଘରକୁ ନେଇଗଲେ ଆଉ ସବୁ ଦାୟିତ୍ୱ ମୋର। ନାଇଁ ଆଲୋ ସେ ଘରକୁ ଯିବା ପାଇଁ ମୋର ଆଉ ଜମା ବି ଇଚ୍ଛା ନାହିଁ। ମୁଁ ଆଉ ସେ ଘରକୁ ଜମା ଯିବିନି। ମାଉସୀ, ଯିବିନି ଜମା ତୁ। ବୁଝିପାରୁଛି ଆପଣମାନେ ସେ ଘରକୁ ଯିବାକୁ କାହିଁକି ମନା କରୁଛନ୍ତି, କିନ୍ତୁ ମୁଁ ସେ ଘରେ ପହଞ୍ଚିଗଲା ପରେ ଆପଣମାନଙ୍କର ଆଉ କିଛି ବି ଅସୁବିଧା ହବନି। ଚାଲ ମାଉସୀ, ଚାଲ ମଉସା ଘରକୁ ଯିବା ଚାଲ। ଆରେ ମା, ଏତେ କଥା ଶୁଣି ସାରିଲା ପରେ ତୁ ପୁଣି ମତେ ମଉସା ବୋଲି ଡାକୁଛୁ? ତୋର କିଏ ଖାଲି ବାପା ବୋଲି ଡାକି ପାରୁନୁ? ବାପା